ຫ້ອງເຊົ່າຫ້ອງນ້ອຍໆ ໃນຊອຍວັດຊ່ອງລົມ ບາງກອກ ເປັນສະຖານທີ່ທີ່ລຸງຄຳເດືອນ ທຸມມະແສງ ໄວ 64 ປີ ຈາກແຂວງຈຳປາສັກ ພາກໃຕ້ຂອງລາວ ພ້ອມດ້ວຍລູກເຂີຍ, ລູກສາວ ແລະ ຫຼານສາວນ້ອຍ ໄວ 9 ເດືອນ ເຊົ່າຢູ່ຊົ່ວຄາວ ລະຫວ່າງການຄອຍຖ້າປິ່ນປົວອາການມະເຮັງຜິວໜັງ ຊຶ່ງເກີດຂຶ້ນຢູ່ບໍລິເວນໃບໜ້າຂອງລຸງ. ລຸງຄຳເດືອນ ຍ້ອນເລົ່າເຖິງສາເຫດຂອງອາການເຈັບປ່ວຍທີ່ເລີ່ມເກີດຂຶ້ນເມື່ອ4 ປີກ່ອນວ່າ ທຳອິດ ລຸງມີໄຝຂີ້ແມງວັນສີດຳຈຸດນ້ອຍໆຢູ່ໜ້າ. ລຸງເອົາເລັບມືໄປແກະ ເຮັດໃຫ້ເປັນບາດຮູນ້ອຍໆ, ແຕ່ຕໍ່ມາບາດແຜໄດ້ລາມຂະຫຍາຍໃຫຍ່ຂຶ້ນ ຕາມທີ່ລຸງເລົ່າສູ່ຟັງວ່າ. ເລີ່ມຕົ້ນເປັນຂີ້ແມງວັນຢູ່ນີ້ ກອງ ມັນຢູ່ບໍ່ຊະ ເປັນຕົ້ນຢູ່ປະມານວ່ານີ້ ໂອ້ ກອງຕາຍລະ ຂີ້ແມງວັນໂຕນ້ອຍກວ່ານີ້ແຫຼະ. ບາດນີ້ກໍມາຂູດ ຂູດ ຂູດ. ຜູ້ເປັນລູກເຂີຍຄືຈອນ ຊຶ່ງໃນເວລານັ້ນເຮັດວຽກຢູ່ບາງກອກ ພໍຊາບຂ່າວກໍເດີນທາງກັບຄືນລາວ ແລະ ບອກພໍ່ເຖົ້າໄປໂຮງໝໍ. ແຕ່ລຸງຄຳເດືອນບໍ່ຍອມໄປ ແລະ ບອກລູກຫຼານບໍ່ໃຫ້ເປັນຫ່ວງ, ພໍ່ເປັນທະຫານເກົ່າ, ພໍ່ບໍ່ເປັນອີ່ຫຍັງງ່າຍໆດອກ. ຊຶ່ງພວກລູກໆຂອງລຸງກໍຄິດວ່າເປັນຄຳເຕືອນ, ບໍ່ຢາກໃຫ້ເປັນພາລະຂອງລູກຫຼານ. ແຕ່ຕໍ່ມາລຸງທົນຄວາມເຈັບປວດບໍ່ໄຫວ, ຈຶ່ງຕັດສິນໃຈໄປປິ່ນປົວທີ່ນະຄອນຫຼວງວຽງຈັນ. ຕໍ່ມາອາການເຈັບຂອງລຸງກໍຮ້າຍແຮງຂຶ້ນ, ຈອນຈຶ່ງຕັດສິນໃຈພາລຸງເຂົ້າມາປະເທດໄທ ເພື່ອຫວັງຈະໄດ້ຮັບການປິ່ນປົວໃຫ້ເຊົາ ໂດຍຕິດຕໍ່ຜ່ານທາງເຟສບຸກຂອງນັກສະແດງຊາວໄທທີ່ຊ່ວຍເຫຼືອສັງຄົມ ຄືບິນ ບັນລືລິດ. ຊຶ່ງບິນໄດ້ເລົ່າເຖິງຕອນທີ່ໄດ້ພົບກັບລຸງຄຳເດືອນຄັ້ງທຳອິດ ທີ່ສະຖານີຂົນສົ່ງໝໍຊິດວ່າ. ผมบอกให้รออยู่ที่หมอชิต อย่าไปไหนนะ ไม่เป็นไร เดี๋ยวตั๋วเนี่ย เดี๋ยวผมไปซื้อให้ใหม่ ผมอยากจะเจอลุงก่อน ก็นั่งรถไปที่หมอชิต ลูกเขยก็มารับผมหน้าหมอชิต คุยกัน ก็พาผมไปหาลุง สภาพที่ลุงนั่ง มีผ้าขาวม้าอันหนึ่งคลุมหน้าคลุมตา เห็นแต่ตาออกมา คือ แล้วก็มีผ้าก๊อซใหญ่ๆ โปะเข้าไปที่หน้า แล้วก็เป็นเลือดช้ำๆ เป็นอะไรที่มันแบบสกปรก แบบ คือเหมือนกับไม่ได้ทำแผลมา ไม่ได้ล้างแผลอยู่ประมาณสัก3-4 วันแล้วอะ คือนั่งคุยกัน แล้วก็ขอเปิดแผลดูหน่อย ก็เปิดมา โอ้โห แบบตกใจมาก คือแบบไม่น่ามีชีวิตอยู่อะ ທ່ານບິນໄດ້ພາລຸງໄປຫາໝໍເພື່ອລ້າງ ທຳຄວາມສະອາດແຜ ແລະ ໄດ້ຕິດຕໍ່ໃຫ້ລຸງໄດ້ຮັບການປິ່ນປົວທີ່ໂຮງພະຍາບານພະມົງກຸດ. ໃນຕອນນັ້ນ ໃຜໆກໍຫວັງວ່າບາດແຜທີ່ໜ້າຕາຂອງລຸງຈະບໍ່ຮ້າຍແຮງຂຶ້ນ ແລະ ກໍຈະໃຊ້ເວລາບໍ່ດົນໃນການປິ່ນປົວ. ແຕ່ເມື່ອຄະນະທ່ານໝໍໄດ້ກວດວິເຄາະພະຍາດອອກມາວ່າ ໂລກທີ່ລຸງຄຳເດືອນເປັນນັ້ນເປັນມະເຮັງຜິວໜັງ ແລະ ຕ້ອງຜ່າຕັດເນື້ອໜັງທີ່ເປັນພະຍາດຖິ້ມ ພ້ອມທັງຈະໄດ້ເຮັດສັນຍະກຳຕົກແຕ່ງໃບໜ້າໃໝ່. ທ່ານໝໍພັນເອກ ອານັນ ວັດທະນະທຳ ໜຶ່ງໃນຄະນະໝໍທີ່ຈະປິ່ນປົວລຸງຄຳເດືອນນັ້ນ ໄດ້ນັດໃຫ້ລຸງເຂົ້າໄປນອນໂຮງພະຍາບານໃນວັນທີ 4 ກຸມພາ ເພື່ອກວດຕຽມຮັບການຜ່າຕັດ ແລະ ສາຍແສງປິ່ນປົວໃນວັນທີ 7 ກຸມພາ. ທ່ານໝໍອານັນກ່າວວ່າ. ຂັ້ນຕອນຂອງການວິນິດໄສເນີ່ຍ ເຮົາໄດ້ວິນິດໄສໄດ້ຮຽບຮ້ອຍປະແລ້ວວ່າເປັນເນື້ອງອກ ຫຼືວ່າເປັນມະເຮັງຂອງຜິວໜັງນະຄັບ ຫຼືວ່າທີ່ພາສາອັງກິດເຂົາຮຽກກໍຄື basal cell carcinoma ລັກສະນະຮອຍໂລກອັນນີ້ຈະເຈີໄມ່ຄ່ອຍບ່ອຍເທົ່າໃດນະຄັບ ການຮັກສາຕໍ່ໄປກໍຄືການໃຫ້ເຄມີບຳບັດ ຫຼືວ່າການສາຍແສງນະຄັບ ແຕ່ວ່າລັກສະນະຄືການສາຍແສງຕົງເນີ້ຍ ຄິດວ່າລັກສະນະຮອຍໂລກເນີ່ຍ ມັນລຸກລາມມາກເກີນໄປແລ້ວ ກໍຄົງໄມ່ສາມາດຈະສາຍແສງໄດ້ນະຄັບ ການຮັກສາຕໍ່ໄປກໍຄືການໃຫ້ເຄມີບຳບັດເທົ່ານັ້ນເອງ ແລ້ວກໍໃຫ້ຢາແກ້ປວດ ເພື່ອໃຫ້ຄົນໄຂ້ສະບາຍທີ່ສຸດເທົ່າທີ່ຈະສະບາຍໄດ້ຄັບ. ຄ່າໃຊ້ຈ່າຍທັງໝົດໃນການປິ່ນປົວ ຈະໃຊ້ເງິນທີ່ໄດ້ຮັບບໍລິຈາກຜ່ານທາງທ່ານບິນ ບັນລືລິດ ຊຶ່ງໄດ້800,000 ກວ່າບາດແລ້ວ. ຈອນ ແລະ ຜູ້ເປັນລູກສາວ ເມື່ອຮູ້ວ່າລຸງມີໂອກາດຈະໄດ້ຮັບການປິ່ນປົວ ແລະ ອາດຕ້ອງໃຊ້ເວລາຫຼາຍເດືອນ ກໍຕັດສິນໃຈເດີນທາງມາຢູ່ກັບລຸງທີ່ບາງກອກ ເພື່ອດູແລ ແລະ ໃຫ້ກຳລັງໃຈຜູ້ເປັນພໍ່ ຊຶ່ງກໍນັບວ່າລຸງເປັນຜູ້ທີ່ໂຊກດີ. ເຖິງຈະມີອາການເຈັບປ່ວຍໜັກ ແຕ່ລູກຫຼານກໍຍັງດູແລຢູ່ບໍ່ຫ່າງ ຕາມທີ່ລຸງກ່າວ. ດີແຕ່ວ່າມີກຳລັງໃຈຫຼາຍເນາະ ລູກເ ຂີຍກໍມາຢູ່ນຳ ລູກສາວກໍມາຢູ່ນຳອີກ ຫຼານນ້ອຍມາຢູ່ນຳອີກ. ດີໃຈເທົ່ານັ້ນແລ້ວ ເຂົາກໍໃຫ້ກຳລັງໃຈຢູ່ ໃຫ້ສູ້ ຈຳເປັນແລ້ວແຫຼະ ມາປານນີ້ແຫຼະ ສູ້ຊິເປັນຈັ່ງໃດກໍສຸດແຕ່ແພດແຕ່ໝໍເພິ່ນແຫຼະ ວ່າບໍ່ເປັນ. ລຸງຄຳເດືອນເດີນທາງມາບາງກອກແຕ່ວັນທີ 9 ທັນວາ 2013 ເປັນຄົນລາວຄົນທຳອິດທີ່ທຸກຍາກ ທີ່ເຈັບປ່ວຍດ້ວຍໂລກມະເຮັງຜິວໜັງ ໄດ້ສ່ຽງເດີນທາງດັນດົ້ນມາສະແຫວງຫາຄວາມມີນ້ຳໃຈຈາກຄົນທີ່ບໍ່ຮູ້ຈັກກັນໃນຜືນແຜ່ນດິນອື່ນ ຊຶ່ງບໍ່ແມ່ນບ້ານເກີດເມືອງນອນຂອງຕົນເອງ. ແລະນັບວ່າເປັນໂຊກຂອງລຸງທີ່ທຸກຢ່າງໄດ້ນຳພາລຸງໃຫ້ໄດ້ມາພົບກັບບຸກຄົນແປກໜ້າທີ່ເຕັມໃຈ ແລະສາມາດຊ່ວຍເຫຼືອໃຫ້ລຸງມີວັນທີ່ຈະໄດ້ຮັບການປິ່ນປົວໃຫ້ຊ່ວງເຊົາ ແລະເລີ່ມຕົ້ນຊີວິດໃໝ່ ໂດຍທີ່ປ້າ ຊຶ່ງເປັນຄູ່ຊີວິດ ແລະລູກຫຼານຄອຍໃຫ້ກຳລັງໃຈລຸງຢູ່ຕະຫຼອດເວລາ.